ຄວາມດີ ຄວາມເລວ ມັນບໍ່ໄດ້ຂຶ້ນຢູ່ກັບຜູ້ອື່ນໃຫ້ຄ່າ ຫຼື ດ້ອຍຄ່າເຮົາເດີ້. ຄຳວ່າຄົນອື່ນຫຼາຍໆນີ້ ຖ້າອັນໃດທີ່ມັນເປັນປະໂຫຍດກັບເຂົາ ເຂົາກໍຊິໃຫ້ຄ່າວ່າເຮົາດີ. ຖ້າອັນໃດທີ່ເຂົາບໍ່ໄດ້ຜົນປະໂຫຍດຈາກເຮົາ ເຂົາກໍຊິໃຫ້ຄ່າ ດ້ອຍຄ່າເຮົາວ່າເລວເດ້. ແຕ່ວ່າຄວາມເປັນຈິງແລ້ວ ໂດຍທຳ ຄວາມດີກັບຄວາມເລວນີ້ ຂຶ້ນຢູ່ກັບຈິດເຈດຕະນາໃນການກະທຳຂອງເຮົາເອງ. ຈິດເຈດຕະນາໃນການທີ່ວ່າທຳດີ ເຮົາບໍ່ໄດ້ຫວັງຜົນປະໂຫຍດນີ້ຕ່າງຫາກ ແລະ ສິ່ງທີ່ກະທຳນັ້ນ ບໍ່ເປັນໄປໂດຍການທຳລາຍ ແລະ ບຽດບຽນໃຫ້ຄົນ ສັດ ຫຼື ທັງມະນຸດ ແລະ ອະມະນຸດນັ້ນແຫຼະ ໃຫ້ເສຍຫາຍຊີວິດ ແລະ ຊັບສິນ. ນີ້ຄືຄວາມດີ ຄວາມດີທີ່ບໍ່ມີຜົນຂ້າງຄຽງ ທີ່ບໍ່ມີຜົນຕອບຮັບກັບຄືນ ກ່ອນທຳ ຂະນະທຳ ແລະ ຫຼັງທຳ ນີ້ແໝ ຈຶ່ງວ່າຄວາມດີ ບໍ່ໄດ້ກ່ຽວກັບວ່າໃຜຊິດ້ອຍຄ່າ ຫຼື ໃຫ້ຄ່າກັບເຮົາ ເພາະວ່າສິ່ງເຫຼົ່ານີ້ມັນຊິຝັງຢູ່ໃນຄວາມຮູ້ສຶກຂອງເຮົາເອງ ມັນບໍ່ສູນຫາຍໄປໃນເດ້. ບໍ່ໄດ້ກ່ຽວກັບວ່າຄົນຊິວ່າ ໂອ້ ດີ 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 ຄືສົມມຸດວ່າພວກນັກການເມືອງເອົາເງິນໄປແຈກ ເຮົາວ່າເຂົາດີ ແຕ່ວ່ານັ້ນຄືເຂົາອາໄສຜົນປະໂຫຍດ ແມ່ນບໍ່ລະ? ເນຍ ມັນກໍເປັນໂທດ ທັງກ່ອນທຳ ຫຼັງທຳ ແລະ ຂະນະທຳທັງນັ້ນແຫຼະ ພວກນີ້. ແຕ່ວ່າຄົນທັງຫຼາຍນີ້ ແຄ່ວ່າເຫັນແກ່ໄດ້ນິດໆໜ້ອຍໆ ກໍຊິຍົກຍ້ອງວ່າຄົນນັ້ນດີ. ນັ້ນແຫຼະ ຈຶ່ງບອກວ່າຄວາມດີ ແລະ ຄວາມເລວ ຄວາມຈິງແລ້ວມັນຂຶ້ນຢູ່ກັບໃຈຂອງເຮົາ ສິ່ງທີ່ມັນຝັງເລິກເຂົ້າໄປໃນຄວາມຮູ້ສຶກຂອງເຮົາ. ສົມມຸດວ່າເຮົາເຮັດດີມາແລ້ວ ເວລາລະລຶກນຶກເຖິງ ຜ່ານມາ 10 ປີ ນຶກເຖິງເມື່ອໃດ ເກີດຄວາມຜ່ອນຄາຍສະບາຍໃຈເມື່ອນັ້ນ ນີ້ຈຶ່ງຮຽກວ່າດີ. ຄວາມເລວກໍເໝືອນກັນ ຖ້າຜ່ານມາ 10 ປີແລ້ວ ໄປນຶກເຖິງເມື່ອໃດ ເກີດຄວາມເສົ້າໝອງກັງວົນໃຈເມື່ອນັ້ນ ນີ້ຄືເອີ້ນວ່າຄວາມເລວ. ເພາະວ່າໃຈນີ້ເປັນທີ່ຢູ່ຂອງພົບຕ່າງໆ ເປັນທີ່ຢູ່ຂອງຄວາມດີ ແລະ ຄວາມເລວທີ່ອອກຈາກຈິດເຈດຕະນາຂອງເຮົາ ທີ່ມັນຝັງໄວ້ໃນໃຈເຮົານີ້ເດ້. ສະນັ້ນ ຄວາມດີ ແລະ ຄວາມເລວບໍ່ໄດ້ຂຶ້ນຢູ່ກັບວ່າໃຜຊິໃຫ້ຄ່າ ຫຼື ດ້ອຍຄ່າ. ເພາະວ່າຄຳວ່າຄົນນີ້ແປວ່າວຸ່ນວາຍ ແປວ່າເຫັນແກ່ຕົວ ແປວ່າຂ້ອງກ່ຽວດ້ວຍຜົນປະໂຫຍດ. ຄົນນີ້ ຜົນປະໂຫຍດສ່ວນຕົວ ນີ້ຄົນແປວ່າຈັ່ງຊີ້ ວຸ່ນວາຍ ຂ້ອງກ່ຽວ ຜົນປະໂຫຍດສ່ວນໂຕ ເຫັນແກ່ຕົວ ນີ້ຄືຄົນ. ນັ້ນ ຈັ່ງວ່າໃຫ້ທຸກຄົນຍອມຮັບໃນຕົວເອງ ແລ້ວກະຕ້ອງກ້າໃນການຕັດສິນໃຈ ຕ້ອງມີຄວາມເຊື່ອໝັ້ນໃນຕົນເອງ. ຕ້ອງກ້າ ຕ້ອງເຊື່ອໝັ້ນໃນຕົນເອງ ຕ້ອງມີປັນຍາ ຄວາມລອບຮູ້ ແລ້ວກໍຮູ້ຄວາມຈິງຂອງເລື່ອງຂອງກຳພ້ອມ. ນັ້ນແຫຼະ ຕ້ອງກ້າ. ເວລາເຮົາຊິສ້າງຄວາມດີຈັກຢ່າງ ບໍ່ຈຳເປັນຕ້ອງໄປຖາມໃຜ ອັນນັ້ນຖືກບໍ່ຫື ອັນນີ້ຖືກບໍ່ຫື ດີບໍ່ຫື ບໍ່ຕ້ອງ ເຮັດໄປໂລດ. ນັ້ນແຫຼະ ບາງຄົນທຳຄວາມດີ ເວລາຊ່ອຍເຫຼືອຄົນ ແອບທຳ ຢ້ານເຂົາວ່າ ຢ້ານຄົນເລວໃຫ້ຄ່າວ່າບໍ່ດີ ຈັກວ່າ ແຕ່ວ່າບໍ່ໄດ້ເຊື່ອຕົວເອງ ວ່າສິ່ງນີ້ນີ້ກະທຳລົງໄປແລ້ວ ເຮັດໃຫ້ເຈົ້າຂອງເກີດຄວາມສະບາຍໃຈ ສະຫງົບໃຈ ບໍ່ກັງວົນ ກ່ອນທຳ ຂະນະທຳ ຫຼັງທຳ. ນີ້ຄືສິ່ງທີ່ຕ້ອງເຊື່ອໝັ້ນຕົນເອງ ສັດທາ ທິກະ ເຊື່ອໝັ້ນຕົນເອງ ປັນຍາ ລອບຮູ້ໃນສິ່ງທີ່ເຮົາເອງກະທຳນັ້ນແຫຼະ ລອບຮູ້ໃນກອງສັງຂານກໍວ່າ ລອບຮູ້ໃນຜົນຂ້າງຄຽງ ລອບຮູ້ໃນຜົນລັບນະ ແລ້ວກໍພຽນພະຍາຍາມທີ່ກະທຳລົງໄປ. ກໍຄົນຊຸມື້ນີ້ຢ່າລືມວ່າເຂົາໃຫ້ຄ່າຄົນເລວເດ້ ແລ້ວກໍປົກປ້ອງຄົນເລວພ້ອມ ບໍ່ໄດ້ປົກປ້ອງຄົນດີເດ້. ຟັງດີໆເດີ ຄົນດີ ຄົນທີ່ສ້າງປະໂຫຍດຕໍ່ສາທາລະນະຊົນ ທັງຄົນ ແລະ ສັດ ທັງມະນຸດ ແລະ ອະມະນຸດ ເຂົາບໍ່ຄ່ອຍສົນໃຈ ເຂົາບໍ່ຄ່ອຍປົກປ້ອງເດ້. ເຮົາສັງເກດເບິ່ງກໍໄດ້ ເວລາມີເລື່ອງທະເລາະວິວາດ ຫຼື ເລື່ອງຕົກລົງກັນບໍ່ໄດ້ ສົມມຸດວ່າເປັນໜ່ວຍງານສ່ວນກາງລົງມາ ແລ່ນຫາຄົນເລວກ່ອນ ແລ້ວກໍຄຸກຄີຢູ່ກັບຄົນພວກເລວໆ ພວກສາລະເລວກ່ອນເດ້ ບໍ່ໄດ້ເຂົ້າມາຫາຄົນດີເດ້. ຄືໄປໂອ ໄປເອົາໃຈເຂົາ ໂອ້ຍ ອັນ ເຫັນດ້ວຍກັບເພິ່ນຊະ ຈັ່ງຊີ້ແໝ. ເຮົາເບິ່ງໂລດ ເວລາຕຳຫຼວດຈັບຄົນເລວນີ້ ປົກປ້ອງຄຸ້ມຄອງຂະໜາດເນາະ ກັນໄວ້ ເອົາໃສ່ລົດ ເວລາເຂົາຊິລຸມຈັ່ງຊີ້ ໂອ້ຍ ບໍ່ແມ່ນທຳມະດາເດ້. ນີ້ຄືຄວາມຈິງເດ້ ທີ່ພວກເຮົາເຫັນຢູ່ນີ້ແໝ ຕາມັນເຫັນເປັນຮູບປະທຳຢູ່ເນາະ. ຄືກໍລະນີຂອງພວກເຮົາຄືກັນ ໜ່ວຍໃດລົງມາພຸ້ນ ແລ່ນໄປຫາພວກສາລະເລວພຸ້ນກ່ອນເດ້. ພວກບໍ່ຮູ້ຈັກວ່າອັນໃດເປັນໂທດ ອັນໃດເປັນປະໂຫຍດ ແລ່ນໄປ ໄປເອົາອົກເອົາໃຈເຂົາ ໄປໂອ້ເຂົາຢູ່ຫັ້ນເດ້. ນີ້ແຫຼະຈຶ່ງວ່າເຂົາຊິປົກປ້ອງຄົນເລວຊຸມື້ນີ້ ແລ້ວກະຕຳໜິຄົນດີ. ໄອ້ລົດລົງມາແດ່ໄປຫຍັງ ມີມານະທິດຖິ. ເຂົາບໍ່ວ່າພວກນັ້ນມີມານະທິດຖິເດ້. ມັນບໍ່ແມ່ນທຳມະດາເດ້ ທີ່ພວກເຮົາເຫັນຢູ່ຊຸມື້ນີ້ເນາະ. ນັ້ນແຫຼະ ເປັນຈັ່ງຊັ້ນ. ນີ້ຄືຄວາມຈິງທີ່ຊີວິດເຮົາປະສົບຢູ່. ສະນັ້ນ ການທີ່ຊິເພິ່ງພາຜູ້ໃດນັ້ນ ໄມ່ຕ້ອງ ຫຼັກການດຽວຂອງພຸດທະເຈົ້າເວົ້າຖືກຕ້ອງແລ້ວ ອັດຕະຫິ ອັດຕະໂນ ນາໂຖ. ແຕ່ວ່າເຮົາໝັ້ນໃຈວ່າເຮົາໄມ່ບຽດບຽນທຳລາຍຜູ້ໃດຢູ່ແລ້ວ ແຕ່ວ່າເຮົາກໍໄມ່ຍອມໃຫ້ໃຄມາບຽດບຽນທຳລາຍເຮົາເໝືອນກັນ. ສະນັ້ນເຮົາຈຶ່ງຕ້ອງປົກປ້ອງຕົນເອງນະ. ບໍ່ແມ່ນໃຫ້ຜູ້ອື່ນມາປົກປ້ອງດອກ. ບໍ່ມີຜູ້ໃດເອົາຄວາມຍຸຕິທຳມາໃຫ້ເຮົາໄດ້. ເຮົາສ້າງເອງ ເຮົາເພິ່ງຮັກສາເອງເດີ. ເຮົາສ້າງເອງ ເພິ່ງຮັກສາເອງ. ເຮົາຊິໄປເກງໃຈໃຜ ກໍໃນເມື່ອໄມ່ເຄີຍໄປບຽດບຽນທຳລາຍຜູ້ໃດເລີຍ. ນີ້ແຫຼະ ໃຫ້ໝັ້ນໃຈຕົວນີ້ ແລະ ຄວາມດີອັນນີ້ ສັດຈະອັນນີ້ ຊິປົກປ້ອງຄຸ້ມຄອງເຮົາເອງ. ຈຶ່ງຮຽກວ່າທຳ ຍ່ອມຮັກສາຜູ້ປະພຶດທຳ ຜູ້ກະທຳຕາມຄວາມເປັນຈິງ ນີ້ ດ້ວຍສັດຈະນີ້. ສັດຈະຕົວນັ້ນຍ່ອມເປັນບຸນຍະລິດ ກັບມາປົກປ້ອງຄຸ້ມຄອງເຮົາເອງ ໂດຍບໍ່ຕ້ອງໄປອາໄສໃຜ. ຈັ່ງວ່າເຮົາສັງເກດເດີ ເວລາຄົນຮ້າຍວາງລະເບີດ ແລ່ນໄປເອົາໃຈເຂົາ ໃຫ້ປະນີປະນອມ ອອມຊອມ ແລ້ວກະອີ່ຫຍັງ ຊົ່ວໂຈນຜູ້ຮ້າຍ ທຳຮ້າຍຂ້າຄົນມາ 5 ຄົນ 10 ຄົນກໍຊ່າງ ໄດ້ເງິນຄ່າຢຽວຢາຮັກສາຈິດໃຈເສີຍເດ້. ພວກເຈົ້າວ່າບໍ່? ພວກເຈົ້າເຄີຍຮູ້ຈັກບໍ່ ຂ່າວນຳຈັ່ງຊີ້? ມີເງິນປະນີປະນອມ ຫຼືມີຫຍັງໃຫ້ໂຈນຜູ້ຮ້າຍຜູ້ລະລ້ານຈັ່ງຊີ້ແໝ. ແຕ່ວ່າຄົນດີຖືກຂ້າຕາຍໄປແລ້ວນັ້ນ ຈັກມັນຊິໄດ້ເທົ່າໃດ? ນີ້ແຫຼະ ມັນນະ ເຮົາເຫັນທີ່ສັງຄົມມັນເປັນຢູ່ດຽວນີ້ແຫຼະ. ສະນັ້ນເຮົາຈຶ່ງບອກວ່າ ເຮົາບໍ່ຕ້ອງໄປລໍຄວາມຍຸຕິທຳຈາກໃຜດອກ, ເຮົາເຮັດເອົາເອງ, ເຮົາສ້າງເອົາເອງ. ສັງເກດເບິ່ງໂລດເດີ ເບິ່ງຂ່າວແດ່. ຢູ່ທາງພາກໃຕ້ນັ້ນ ວ່າຕັ້ງແຕ່ເກີດຂ້າກັນປຶບ ແລ່ນໄປເອົາອົກເອົາໃຈເຂົາ, ແລ່ນໄປປົກປ້ອງຄຸ້ມຄອງເຂົາ, ໄດ້ຄ່າອັນອີ່ຫຍັງອີກເດ້ ເປັນລ້ານພຸ້ນເດ້ ບໍ່ທຳມະດາ. ນີ້ກໍເໝືອນກັນ ໃນກໍລະນີເຮົາກໍຄືກັນ, ໜ່ວຍໃດລົງມາ ແລ່ນມາຕຳໜິເຮົາໂລດ, ເປັນຕາຢາກຫົວຄືຫຍັງນີ້ເນາະ. ຜູ້ໃດເຂົ້າມາ ເຂົ້າມາກໍວ່າຈັ່ງຊັ້ນ, ແຕ່ວ່າບໍ່ມາຄຸກຄີກັບເຮົາ, ໄປຄຸກຄີກັບຄົນເລວ, ແລ້ວກໍເອົາຄວາມເລວໆຂອງຄົນພວກນັ້ນມາຕັດສິນເຮົາພ້ອມ. ໂອ້ ບໍ່ທຳມະດາເດີ. ນັ້ນແຫຼະ ຈຶ່ງບອກວ່າໝັ້ນໃຈໃນວ່າສິ່ງທີ່ເຮົາທຳ ເຮົາບໍ່ໄປທຳລາຍບຽດບຽນຜູ້ໃດ, ເຮົາບໍ່ເຄີຍອອກໄປຫາເລື່ອງໃຜເນາະ, ມີແຕ່ເຂົາເຂົ້າມາຫາເລື່ອງເຮົາເດ້. ແປກປະຫຼາດບໍ່ລະ? ບໍ່ວ່າຊິໜ່ວຍງານລາຊະການ ບໍ່ວ່າຊິໜ່ວຍງານໃດແລ່ນລົງມານັ້ນ ໄປໂລດ, ໄປເອົາອົກເອົາໃຈພວກນັ້ນໂລດ. ໃຫ້ຍອມ ໃຫ້ອອມຊອມ, ຍອມຫຍັງ ເຮົາບໍ່ເຄີຍອອກໄປຈັກເທື່ອ, ເຮົາກໍຢູ່ແຕ່ເຮົາແມ່ນບໍ່ລະ? ຄືເຫັນນັ້ນແຫຼະ ເຂົາກ່າວຕູໃສ່ຮ້າຍ ອັນໄສຍະສາດມົນດຳ ກິນນ້ຳມົນດຳເຂົາແລ້ວ ກໍເຊື່ອເຂົາເດ້. ຂະໜາດວ່າເຈົ້າຂອງຮຽນສູງ ຈົບປະລິນຍາ, ປະລິນຍາແມ່ມຶງບໍ່ແນວນັ້ນ, ໂຄດພໍ່ໂຄດແມ່ມຶງ ປະລິນຍາປັນຍາອ່ອນແບບນັ້ນເນາະ, ງຶດບໍ່? ເຂົາຄິດບໍ່ອອກເດ້. ຖ້າມັນມີໄສຍະສາດມົນດຳອີ່ຫຼີ ບໍ່ໃສ່ເອົາດອກ ອັນສ່ຳອັນໜ້າແຫຼກອອດຕອດນຳບາດນີ້. ໂອ້ຍ ຫຼຽວເບິ່ງໄດ້ກະເອດເທດອາດຫາດຢູ່, ໄປຫາສ້ອນຮວກຂຸດຈີໂປ່ມມາກິນຢູ່, ໃສ່ເອົາຫຍັງ? ເຂົາກໍໄປໃສ່ເອົາຄົນລວຍໆຕົວະ ຖ້າມັນມີແໝເນາະ. ພຸ້ນ ຕ່າງປະເທດ ອີລອນ ມັສ ລວຍກວ່າໝູ່ ໄປໃສ່ເອົາຜູ້ຈັ່ງຊັ້ນຕົວະ ຊິໄດ້ເງິນກໍດີ. ຜູ້ຍິງງາມຈັ່ງຊີ້ ເຂົາກໍໄປຫາເອົາແຕ່ຜູ້ງາມໆຕົວະ, ຊິມາເອົາຫຍັງ ເອດເຫດອາດຫາດ ເອດເຕດຢູ່ໃຜກໍເລີຍ ເຕເສະຕວມຍວມຢູ່. ຢາກຫົວບໍ່? ເຊື່ອເຂົາເສີຍເດ້ ພວກຈັ່ງຊັ້ນ. ເຊື່ອເຂົາເສີຍວ່າຈົບປະລິນຍາ ວ່າເປັນເຈົ້າໜ້າທີ່ໃຫຍ່ໄຟໂຕ, ເຊື່ອເຂົາເສີຍ. ໂອ້ຍ ພວກສະໝອງໝາ ເປັນຕາງຶດຄືຫຍັງນີ້ເດ້. ຜູ້ໃດມາກໍມາວ່າເຮົານີ້ແຫຼະ. ກໍຄົນ ຄືເຂົາບໍ່ໄດ້ເຫັນວ່າສິ່ງທີ່ເຮົາເຮັດມັນມີປະໂຫຍດເດ້. ຄືເຮົາສ້າງຖະໜົນຫົນທາງບັກຫຼາຍໝ່ອງນັ້ນແຫຼະ. ຄືຈັ່ງເຮົາສົງເຄາະໂລກ ການຊ່ອຍເຫຼືອໂຮງຮຽນຂໍຫຍັງມາຊີ້ ເຮົາກໍຊ່ອຍໄປ. ແມ້ກະໂຮງຮຽນອະນຸບານເດັກເລັກ ຫຼືໂຮງຮຽນເດັກໃຫຍ່ຫຍັງກໍຊ່າງ ເຮົາຊ່ອຍຈົນຈຳບໍ່ໄດ້ແລ້ວ. ແຕ່ວ່າເຂົາຢາກໃຫ້ເຮົາເຮັດກວ່ານະ. ໂອ້ຍ ກູເບິດເປັນຮ້ອຍລ້ານແລ້ວ ພວກປັນຍາອ່ອນ. ສູໄປເຊື່ອແຕ່ແນວຈັ່ງຊັ້ນຫຼາຍເນາະ. ວ່າແມ່ງເບິດນັ້ນແຫຼະ. ເຮົາໝັ້ນໃຈໃນຕົວເຮົາວ່າເຮົາເຮັດ ເຂົາຊິມາຕັດສິນວ່າເຮົາດີຫຼືບໍ່ດີນະ ເປັນໄປບໍ່ໄດ້ ເພາະວ່າສິ່ງທີ່ຢູ່ໃນໃຈເຮົາ ນີ້ດອກ ກໍວ່າໃຈເຮົາເປັນທີ່ຮອງຮັບ ດີແລະເລວເຮົາຮູ້ໃນເຮົາເອງ ບໍ່ແມ່ນດີເຂົາວ່າດີ ບໍ່ແມ່ນເລວເຂົາວ່າເລວເດ້ ບໍ່ໄດ້ກ່ຽວກັບໃຜເດ້ ຂຶ້ນຢູ່ກັບຕົນເອງເດີ. ພວກເຈົ້າສັງເກດເບິ່ງໂລດເດີ ພວກກິນຢາບ້າ ຂ້າຄົນ ຂ້າຮອດພໍ່ຮອດແມ່ ປົກປ້ອງຄຸ້ມຄອງໄວ້ເນາະ ກັນໄວ້ບໍ່ໃຫ້ອັນຄົນໄປທຳລາຍແໝ ເປັນຕາງຶດບໍ່? ເໝືອນກັນເລີຍ ຈິງໆ ພວກຂ້າຄົນວາງລະບົງລະເບີດ ຂ້າຄົນຕາຍຢູ່ທາງນັ້ນກໍຄືກັນ ປົກປ້ອງໄວ້ຄຸ້ມຄອງເຂົາເດ້ ແຖມຊ້ຳໃຫ້ເງິນອີກ ໂອ້ ເອົາໄປເອົາມາ ເຮົາກໍຂ້າແມ່ງຄືເຂົາ ແລ້ວມັນຈັ່ງຊິໄດ້ ຈັ່ງຊັ້ນແຫຼ້ວ ແຕ່ຢາກຫົວຫຼາຍກໍເລີຍ ໂອ້ຍ ເປັນສະໄໝພະເຈົ້າປະເສນ ມັນໄດ້ຕັດຄໍຖິ້ມເບິດ ບໍ່ດີແມ່ນບໍ່? ຕັດເລີຍ ບໍ່ຕ້ອງໄປລົງຫຍັງ. ພະເຈົ້າຕາກມື້ນີ້ກໍຕັດເລີຍ ພະເຈົ້າອະໂສກມື້ນັ້ນມ້ຽນ ມັນຕ້ອງຈັ່ງຊີ້ ມັນບໍ່ແມ່ນໂອກັນຢູ່ຫັ້ນ. ເອີຍ ເວົ້າມາລະສູນ ນັ້ນແຫຼະ ຈັ່ງວ່າໃຫ້ພວກເຮົານັ້ນນະ ສັງເກດຕົນເອງ ສິ່ງໃດທີ່ເຮົາຕັ້ງໃຈ ຈິດເຈດຕະນາເຮົາ ມັນຊິຢູ່ກັບເຮົາ. ໃຈນີ້ເປັນທີ່ຮອງຮັບບາບ ໃຈນີ້ເປັນທີ່ຮອງຮັບບຸນ ໃຈນີ້ເປັນທີ່ເກີດແຫ່ງພົບ ໃຈນີ້ເປັນທີ່ເກີດແຫ່ງຊາດເດ້ ບໍ່ໄດ້ຂຶ້ນຢູ່ກັບຜູ້ອື່ນຊິໃຫ້ຄ່າເຮົາເດີ. ບໍ່ແມ່ນຄົນອື່ນໃຫ້ຄ່າວ່າດີ ແຕ່ຈິງໆແລ້ວເຈົ້າຂອງເລວ ໃຫ້ຄ່າວ່າເລວ ແຕ່ວ່າຈິງໆເຈົ້າຂອງດີນັ້ນ ບໍ່ຕ້ອງໄປສົນໃຈໝ່ອງຫັ້ນ. ພວກເຈົ້າບໍ່ເຫັນບໍ່ ຊຸມື້ນີ້ ວ່າແຕ່ກິນຢາບ້າ ບໍ່ມີຜູ້ໃດກ້າເຂົ້າໄປຫຍຸ້ງເດ້ ຄົນເລວພຽງຄົນດຽວນີ້ເນາະ ທຸບຕີທຳລາຍຜູ້ອື່ນໄດ້ຫຼາຍເດ້. ຖ້າເຂົາຊິຫຸ້ມເຂົ້າໄປຊ່ອຍກຳຈັດນີ້ ປົກປັກຮັກສາ ງຶດຫຼາຍເນາະ. ນັ້ນແຫຼ້ວ ຈັ່ງວ່າເອົາຄືປະເທດຈີນນັ້ນນາເນາະ ການຊິປາບຄໍຣັບຊັນທຸດຈະລິດ ທຳຍັງໄງຈຶ່ງຈະສິ້ນຊາກ ທັງທຳໃຫ້ເສຍຊີວິດ ແມ່ນບໍ່ລະ? ຈັ່ງຊັ້ນເດ້ ມັນຈັ່ງແລ້ວ ວ່າມັນບໍ່ແລ້ວເດ້. ຈັ່ງຊັ້ນລະ ຫຼາຍຢ່າງທີ່ເຮົາເບິ່ງໆມາແລ້ວ. ສະນັ້ນໂລກນີ້ໜ້າເບື່ອໜ່າຍເດີ ໃຜກໍດີ ໜ້າເບື່ອໜ່າຍ ພຽນພະຍາຍາມເລັ່ງເອົາໃຈເຈົ້າຂອງໂລດ. ນີ້ມາສະຫຼຸບເອົາບາດນີ້ ເຫັນແກ່ໂຕດ້ວຍ ໄມ່ກັບມາທຳຮ້າຍ ທຳລາຍ ບຽດບຽນຜູ້ໃດອີກ ຕະຫຼອດອະນັນຕະການໂລດ. ເອົາສະເພາະຕົວເອງໃຫ້ມັນລອດໄປເລີຍ. ເຫັນແກ່ຕົວນີ້ບໍ່ແມ່ນເຫັນແກ່ຕົວແບບຊິໄປທຳລາຍໃຜເດ້. ກູຕ້ອງເອົາຕົວເອງອອກຈາກວັດຕະສົງສານອັນນີ້ໃຫ້ໄດ້. ສະນັ້ນ ຄວນພະຍາຍາມຢູ່ກັບຕົນເອງນັ້ນແຫຼະ. ເປັນໄປຕາມກຳລັງ ເປັນໄປຕາມໄວເຮົານຳ. ພວກຜູ້ເຖົ້າເລັ່ງເອົາເຈົ້າຂອງໂລດເດີ. ພວກຜູ້ໜຸ່ມມີກຳລັງຢູ່ຍັງຊິສູ້ຢູ່ເດ້. ຈັ່ງຊັ້ນແຫຼະ. ແລ້ວຈັ່ງວ່າ ພະຍາຍາມຢູ່ໃນກາຍແຫ່ງຕົນ ຢ່າອອກ ໜ້າທີ່ໃຜໜ້າທີ່ມັນ. ເຮົາມີໜ້າທີ່ເລັ່ງຄວາມພຽນໃນຕົນເອງ, ມີໜ້າທີ່ກຳກັບສະຕິຕົວເອງ, ຮູ້ສຶກໂຕໃນຕົວເອງ. ນີ້ຄືກຳລັງໜຶ່ງ, ກຳລັງທາງກາຍເຮົາເບິດແລ້ວ. ແມ່ນຄິດໄປ ຄິດໄດ້ ຄິດຖືກ ເຮົາກໍເຮັດບໍ່ໄດ້ແລ້ວ, ກໍເລີຍຕ້ອງເອົາຕົວເອງເດີ. ຜູ້ເພິ່ນໜຸ່ມຢູ່ ກຳລັງກາຍກໍມີ ກຳລັງໃຈກໍມີ, ເພິ່ນມີໜ້າທີ່ປົກປ້ອງກໍເຮັດໄປ. ເປັນໄປຕາມໜ້າທີ່ ໜ້າທີ່ໃຜໜ້າທີ່ມັນ. ຄືຮ່າງກາຍອັນໜຶ່ງ ແຂນຊ້າຍ ແລະ ແຂນຂວາ ມັນກໍຍັງແຮງບໍ່ສະເໝີກັນ ແລະ ມີຄວາມຖະໜັດບໍ່ສະເໝີກັນ. ຂາຊ້າຍ ແລະ ຂາຂວາກໍເໝືອນກັນ ມີຄວາມຖະໜັດບໍ່ສະເໝີກັນ. ແຕ່ພວກເຮົາ ພວກຜູ້ເຖົ້າຜູ້ແກ່ເຖົ້າແລ້ວ ເລັ່ງເອົາຢູ່ໃນລົມຫາຍໃຈເຈົ້າຂອງໂລດນະ. ແລ້ວຈັ່ງວ່າໃຫ້ກຳລັງໃຈແຕ່ລະຄົນ. ສ່ວນພານໄພເປັນພໍປົກປ້ອງໄດ້ ປົກປ້ອງແຫຼະ. ຫຼວງພໍ່ຍັງໜຸ່ມຢູ່ ຍັງຊິສູ້ຢູ່ເດ້ ໜຸ່ມ. ເອົາລະ ພໍ. ຍະຖາ ວາລິວະຫາ ປູຣາ ປະລິປູເຣນຕິ ສາຄະລັງ ເອວະເມວະ ອິໂຕ ທິນນັງ ເປຕານັງ ອຸປະກັບປະຕິ ອິຊິຕັງ ຕຸມຫັງ ຂິບປະເມວະ ສະມິດຈະຕຸ ສັບເພ ປູເຣນຕຸ ສັງກັບປາ ຈັນໂທ ປັນນະລະໂສ ຍະຖາ ມະນິໂຊຕິລະໂສ ຍະຖາ. ສັບພີຕິໂຍ ວິວັດຊັນຕຸ ສັບພະໂລໂກ ວິນັດສະຕຸ ມາເຕ ພະວັດວັນຕະຣາໂຍ ສຸຂີ ທີຄາຍຸໂກ ພະວະ ອະພິວາທະນະສີລິສສະ ນິດຈັງ ວຸດທາປະຈາຍິໂນ ຈັດຕາໂຣ ທຳມາ ວັດທັນຕິ ອ ອາຍຸ ວັນໂນ ສຸຂັງ ພະລັງ. ພະວະຕຸ ສັບພະມັງຄະລັງ ຣັກຂັນຕຸ ສັບພະເທວະຕາ ສັບພະພຸດທານຸພາເວນະ ສະທາ ໂສດຖີ ພະວັນຕຸເຕ. ພະວະຕຸ ສັບພະມັງຄະລັງ ຣັກຂັນຕຸ ສັບພະເທວະຕາ ສັບພະທຳມານຸພາເວນະ ສະທາ ໂສດຖີ ພະວັນຕຸເຕ. ພະວະຕຸ ສັບພະມັງຄະລັງ ຣັກຂັນຕຸ ສັບພະເທວະຕາ ສັບພະສັງຄານຸພາເວນະ ສະທາ ໂສດຖີ ພະວັນຕຸເຕ. ອະຣະຫັງ ສຳມາສຳພຸດໂທ.